ສາມຄັນ ມາສອງຄົນກັບບ່າວພຸດ ໝາຍແມ່ນ້ຳຂອງ. ກຳລັງຊິລົງເບັດກັນ. ລົງໄປເປັນທີ່ຮຽບຮ້ອຍແລ້ວ ຫ້າຄັນ ຍັງອີກຄັນໜຶ່ງ. ນີ້ເປັນມາຕົວຂອງຄັນເບີນີ້ ຊິມີແຕ້ມຂັບບໍ່ ມາສວຍແດ່. ໂອ້ຍ ຫຼົບແດດພີ່ນ້ອງເອີຍ ບໍ່ໄຫວ ແດດແຮງຫຼາຍ. ພຸ້ນ ຖິ້ມເບັດໄວ້ຢູ່ລຸ່ມພຸ້ນ. ສາມ ຝັ່ງນີ້ກໍສາມ. ຕົງຂ້າມບ້ານດອນງິ້ວ. ເບັດນ້ອຍມັນບໍ່ຕີລົງ ຕີລ່ວງແລ່ນ ບັນນະໂພສີ. ນີ້ຊາວບ້ານເພິ່ນມາປູກມັນ ປູກເຂົ້າໂພດ ເວລານ້ຳຂອງລົງ. ເຂົາຈົກຊາຍບໍ່ ຝັ່ງເຂົາເຮັດຫຍັງວະ? ຜູ້ຊິມາແລ່ນຂຶ້ນແລ່ນລົງນີ້ຫອບຍອດເລີຍ. ແມ່ນບໍ່? ຫຍັງເຂົາຊິເຮັດພວກຮ້ານອາຫານ ກັນເຈື່ອນ. ມາລຸ້ນມາຊົມກັນ ຈັ່ງໃດມື້ນີ້ຊິໄດ້ແຕ້ມກັບຢູ່ບໍ່? ສີສົນແດດເປັນແດດ. ຖ້ານ້ຳໄຫຼ ຜູ້ຕີລົງໄປໃຕ້ ໄປໃຕ້ ໃຫ້ມັນໄຫຼຂຶ້ນມາ. ຍັງວ່ານ້ຳຄືໄຫຼ. ສະແດງວ່າມັນຢູ່ຝັ່ງແຮງ ນ້ຳມັນຈຶ່ງໄຫຼຍ້ອນກັບແນວນີ້. ປົກກະຕິນ້ຳມັນ ແຄ່ມັນຢູ່ນະ ບ່ອນເລິກນ້ຳມັນຊິໄຫຼລົງໄງ. ມັນຕື້ນ. ຕ້ອງມາກັບຄົນທີ່ເຂົາເປັນເນາະ. ເຮົາຈັ່ງຮຽນຮູ້ນຳເຂົາເລີຍ. ບໍ່ເປັນກໍບໍ່ເປັນ ມານຳກັນ ເປັນມ່ວນ. ໂອ້ ແກ່ງໄປທາງຫົວເຮືອພຸ້ນ. ເປັນບໍ່? ຮະ ໄຫຼມາຄືເກົ່າເນາະ. ຄອນໂທຣນບໍ່ເປັນນະ. ແຕ່ກົວຄືຜູ້ໃຫຍ່ລາວໃສ່ຢູ່ວັງແກ້ວເນາະ ໃຫຍ່. ມີແຕ່ວ່າຄອງຫຼວງເອົາແຫຼະ. ອັນນັ້ນລາວຊິໄປຄອງຫຼວງໄດ້ອີກປະມານ 3-4 ມື້ແລ້ວວ່າ. ແຄມໃຜແຄມມັນ ແຄມກໍແຄມເຮັດເອງ. ນອນ ໂອ້ຍ ຕັດໃໝ່ມັນອີກ ຫ່ຽວເບິດເລີຍ ໃບໄມ້ ຫ່ຽວໄວຂະໜາດ. ຮະ? ຫ່ຽວໄວຂະໜາດວ່າ. ເບິດເດືອນ 30 ນາທີ ໃບໄມ້ຫ່ຽວເລີຍ. ຕົວໃດ? ເນີ້ຍ ໃບໄມ້ບ່ອນກູຢູ່ນີ້ແຫຼະ. ກູກໍເລີ່ມຫ່ຽວຄືກັນ. ທັງທີ່ມັນກະແຊ່ ດິນມັນກະຊຸ່ມຢູ່ເດ້. ກ່ຽວ ມັນແດດແຮງເນາະ. 3 ປີ ມາໃຊ້ພຸ້ນແຫຼະ 2-3 ໂມງ 4 ໂມງພຸ້ນແຫຼະ. ຈັກໂມງລະຍອນ? ທ່ຽງເຄິ່ງ ກຳລັງທ່ຽງ. ໂອ້ ສຽງເຮືອດັງຮອດພີ້ເນາະ. ເລີ່ມແດດແລ້ວເດ້. ມາຈາກຕົງໂນ້ນ ຕົງທີ່ມີເຮືອໂນ້ນ ກໍຍ້າຍລົງມາຂ້າງລ່າງ. ຕາມພູມິອາກາດກໍລົງເບັດຕາມສະພາບໜ້າດິນ ກໍລົງສາມຂັ້ນ ຍ້າຍລົງມາສາມຂັ້ນ ເພິ່ງລົງເບັດໄປ. ຕົງນັ້ນນ້ຳຕື້ນ ຕົງນ້ຳເລິກ ກໍຄາດວ່າຈະເລິກປະມານຈັກ 10 ກວ່າເມັດໄດ້ ຕົງນັ້ນປະມານ 5 ເມັດໄດ້ ລະດັບນ້ຳ. ກໍມາລຸ້ນກັນຕໍ່ຍາວໆວ່າຈະມີແຕ້ມກັບບ້ານໄໝ ຫຼືຈະໂດນແມ່ບ້ານດ່າເໝືອນເດີມ. ສະພາບອາກາດກໍສວຍ. ຮະ? ເລິກຢູ່ໃດ໋ຢູ່ພີ້ ນ້ຳມັນໄຫຼລົງລຸ່ມຢູ່ໃດ໋ພຸ້ນ. ນີ້ຫຍັບລົງມາອີກປະມານສັກ 30 ເມັດຈາກມຶງຫັ້ນ ນ້ຳມັນໄຫຼລົງອີກກວ່າ. ບັນຍາກາດທ້ອງຟ້າກໍສວຍງາມ. ກະວ່າຈະລົງໄປນູ້ນອີກສັກປະມານສັກ 100 ເມັດ ແຕ່ຕົງນີ້ມັນເປັນຄອງນ້ຳ ມັນໄຫຼ ມັນຂ້າມຍາກ ກໍເລີຍໄມ່ໄດ້ຂ້າມໄປ. ຕ້ອງຂຶ້ນໄປຂ້າມຢູ່ຂ້າງບົນນູ້ນ. ຕົງນີ້ຕາມສະພາບໝາຍເລີຍ. ກໍຖືວ່າໂອເຄຢູ່ ໝາຍຕົງນີ້ ໜ້າຈະໂອເຄກວ່າຢູ່ຂ້າງບົນຢູ່. ເອົາລະ ບໍ່ພຸດ ໄມ່ຮູ້ປາຫຼືເປົ່າ ໄມ່ຮູ້ຈະເຫັນຫຼືເປົ່າ. ດຽວຊູມໃຫ້ດູ ນູ້ນ ສີຟ້າໆ ນູ້ນ. ນັ່ງ ໄມ່ຮູ້ໄດ້ແຕ້ມຫຼືເປົ່າ. ເປັນໃດ? ປ່ຽນເຫຍື່ອຫຼືເປົ່າ ໂດນປາ ຫຼືຍັງໄງ? ງຈະໄມ່ໄດ້ແຕ້ມກໍໄດ້ບັນຍາກາດ ໄມ່ຮູ້ຈະພູດຍັງໄງ ກໍຕາມສະພາບໄປ. ໝານບໍ່? ໝານບໍ່ໄດ້. ຄົນບໍ່ໝານເນາະ ກິນເຂົ້າຊ່ຳນີ້ແຫຼະຄົນບໍ່ໝານ. ບັດນີ້ເຮົາກໍຊິສັນເຂົ້າຄືກັນ. ກັບເຂົ້າກໍມີຊ່ຳນີ້ລະ. ເຮືອນໃຜເກາະ? ໂອ້ ບໍ່ຄ່ອຍກິນປານໃດນະສົມ. ອາຫານພີ່ນ້ອງ ອາຫານ ລົງເບັດໄວ້. ໜ້າເພິ່ນລົງຢາມມອງ ຢາມປຽກ. ກິນເຂົ້າ ແຈ່ວ ສົມ ແຈ່ວກັບແຈ່ວປາແດກ ສົມງົວ ສົມງົວ. ສົມງົວ. ນັ່ງໄປກະຄັກ ກິນດິນຊາຍໂພະມານີ້ ຫ້ວຍ. ເສີບອາຫານ. ມັນເດັດ ແຈ່ວປາແດກ. ຊ່ວງຫັ້ນຍອດວິວກຳລັງມາ ໄວ້ລົງຄລິບເພິ່ນເກີບ. ຮະ? ຕົວໃດຕອນທຳອິດຫັ້ນບໍ່? ຈັ່ງວ່າບໍ່ໄດ້ເບິ່ງ. ໂອ້ ແຊບຂະໜາດ ຍາມຫິວໆນະ. ສົມງົວຜູ້ໃດເປັນຄົນເຮັດ? ແມ່ບັກທິດບໍ່? ແມ່ບັກທິດເຮັດ. ໂອ້ ແຊບເນາະ ລາວເຮັດເນາະ. ຄົນເຮັດກິນແຊບກໍແຊບເລີຍ. ປ້າກູກະ ແມ່ກ່ອຍນະ ເຮັດຫຍັງກໍເຄັມເບິດ. ໂພດແຕ່ເກືອລົງ. ກິນໆໆ ຈາດນະ ຈັກບາດ. ຜູ້ເຈົ້າໝາມາໃນເຮືອນມັນບໍ່ເປັນເວີຍ ໝາມວ່າມັນບໍ່ເປັນ. ໝາມມັນຄັນມັນເປັນຫາແຊບແລ້ວ ບັດຍາມຄັນບໍ່ເປັນລະເອົາໄປຈີ່ເຄັມ. ບໍ່ ບໍ່ ກູຄືອີ່ມແລ້ວ. ເລື່ອງຂອງກິນເຂົ້າແຊບຢູ່ດອກ ຢ່າບາງຄົນບໍ່ຢາກເວົ້າຮະ. ຮຽບຮ້ອຍໄປແລ້ວ. ກູຍ່າງໄປຫັ້ນລະ ມັນບໍ່ທັນໄດ້ຂ້າມ ຊ່ວງນີ້ປາຍັງບໍ່ທັນໄດ້ກິນຊ້ຳ. ຄັນໃຫ້ກູໂລດ ບໍ່ ປາສອງນະ ເຈົ້າຄັນໜຶ່ງຂຶ້ນ ເຈົ້າຂຶ້ນອີກຄັນໜຶ່ງ. ແຮງເສັດລະລະ ໂອ້ ປາຍັງ ກົດ ກົດອີຫຍັງ ບໍ່ແມ່ນກົດ ຄ້າຍໆປາຂະແຍງນະ ປາຂະແຍງບໍ່ໃຫຍ່ປານນີ້. ໃຫຍ່ຫຍັງ ໄສ້ເດືອນ ໄສ້ເດືອນກັບຮຳ ໝານຢູ່ຄັບ. ມາແລ້ວ ແຕ້ມໜ້ອຍ ແຕ້ມແລກ ເປີດແຕ້ມແລກເຂົາ ບໍ່ແມ່ນຖືກແຕ່ເຫິງຜູ້ບໍ່ຈັກ. ເອີ ຖືກແຕ່ມັນຕອດບັດ ຕັ້ງແຕ່ກູເວົ້າຜູ້ບໍ່ຈັກ ແນວມຶງໃສ່ອັນນີ້ ປານີ້ກູບໍ່ຮູ້ເນາະ ກູກໍຄິດວ່າໄອ້ມຶງໃສ່ອັນນັ້ນແໝ ໃສ່ຮຳ ໃສ່ແຫ້ວແລ້ວຄັບ. ຊິໝານແຕ່ປານີ້ ໄປ ແຕ້ມແລກມາແລ້ວ. ຄົນມັນໝານ ຄົນມັນໝານ ຫາກິນໃສກໍໝານຄືເກົ່າ. ທີມງານໝານປາກົດເນາະ ມາຕີປາເກັດກໍຍັງໂດນປາເນື້ອ. ຄວາມໃຫ້ເຂົາເຍາະເຍີ້ຍ. ໂອ້ຍ ເສຍດາຍກິນເຂົ້າແລ້ວເນາະ. ເດ້ ຖ້າຖາມນຳລາວຕໍ່ ຖ້າອັນນັ້ນເຂົາຈັ່ງມາ ຖ້າເຂົາເຈົ້າລົງຂອງພຸ້ນນະ ກູຖາມນະ ລາວກໍຍັງວ່າບໍ່ພ້າວລົງ ວ່າມັນບໍ່ທັນແນວນັ້ນ ວ່າ ໂຕກູໄປພໍ້ລາວຢູ່ຂອງຫວານ. ໂອ້ ນ້ຳບົກໄວຂະໜາດນີ້. ໂອ້ ຕົວນີ້ແຮງໄປໄກເລີຍ. ແຊະເລີຍ. ໃຊ່ ຟັງ. ຕາຍເບິດແລ້ວບໍ່ປານີ້? ບໍ່ກິນບໍ່ ກິນເບັດ. ເຂົ້າມາຊ້ຳຫວາ? ບໍ່? ຕາມສະພາບຫັ້ນນະ. ຕິກ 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 ວ່າຊັ້ນ. ຈັກໝານບໍ່ໝານມື້ນີ້ ນອນໂກນກອກໆເລີຍ. ປາດຶງເບັດ ເພິ່ນຈຶ່ງກັດລອຍອອກຫັ້ນ ວັດບໍ່ຕິດ. ຢາກໄດ້ງົມເອົາຢູ່ ງົມເອົາເບັດຢູ່ເບິ່ງ. ຢູ່ຕົງນັ້ນ ໄອ້ທີ່ເປັນວັດພະເຈົ້າໃຫຍ່ ຄືວັດປາກແຊງ. ບັນຍາກາດຍາມແລງ ຕາເວັນຕົກດິນລະ. ມາລຸ້ນກັນຕໍ່ EP 2 ເນາະພີ່ນ້ອງເນາະ. ດຽວຊິເອົາປາຂຶ້ນມາໃຫ້ເບິ່ງ EP 2. EP ນີ້ຂໍລາກັນໄປສ່ຳນີ້ກ່ອນ ແລ້ວມາຕໍ່ EP 2.